ອັນນີ້ຫ້ອງລູກພີ່ເນາະ ອັນນີ້ຫ້ອງບ່າວນິວ. ດຽວຍ່າງສະແລັບມາຫາບ່າວຍາວກ່ອນ. ໄປພີ່ນ້ອງເອີຍ ສະແລັບມາຫາບ່າວຍາວກ່ອນ. ຕື່ນເຊົ້າເນາະ. ໂອ້ ຄົນຫຼໍ່. ສະບາຍດີເດີ. ນອນຜູ້ດຽວຕິມື້ຄືນນີ້? ຜູ້ດຽວ. ເອົາ ມື້ນີ້ນອນສະບາຍພີ່ນ້ອງເອີຍ ແຕ່ວ່າມື້ແລງນີ້ພັງເບິ່ງ. ບາງເທື່ອກໍຊິໄດ້ນອນປ່າເນາະ ບ່າວຍາວເນາະ. ໂດຍ ເບິ່ງກ່ອນ. ເບິ່ງຕາມສະຖານະການມັນ. ໄປພີ່ນ້ອງເອີຍ. ໂອ້ໂຕ ບ້ານເມືອງເພິ່ນເນາະພີ່ນ້ອງເນາະ. ເປັນຄັ້ງແລກເລີຍທີ່ວ່າບ່າວນິວເຄີຍໄດ້ມານອນຢູ່. ເຮົາກໍມາແຈ້ງຂ່າວ FC ເດີພີ່ນ້ອງເດີເນາະ ຮອດແຂວງອັນໄຊສົມບູນແລ້ວເນາະພີ່ນ້ອງເນາະ. ແຕ່ຍັງບໍ່ຮອດຕົວເມືອງທີ່ວ່າເຮົາຊິເຂົ້າໄປນະພີ່ນ້ອງເອີຍເນາະ. ຍັງ ໄປພີ່ນ້ອງ ຈັ່ງໃດກໍເຂົ້າໄປຕິດພີ່ນ້ອງເດີເນາະ. ບ່າວນິວກໍນອນບ້ານພັກຢູ່ນີ້ແຫຼະພີ່ນ້ອງເອີຍເນາະ ຢູ່ແຂວງໄຊສົມບູນພີ່ນ້ອງເອີຍເນາະ. ຈັກເມືອງພີ່ສັງ ເມືອງປາກຊັນບໍເນາະພີ່ນ້ອງເນາະ. ປະມານນີ້ພີ່ນ້ອງເອີຍເນາະ. ມີເຂົ້າແຕ່ບໍ່ມີບ່ວງ ຍັງບໍ່ບູດເສີຍ. ອັນນີ້ໄຂ່ນ້ອຍ ພີ່ນ້ອງເອີຍ ຄຳນ້ອຍໆ. ປັບໝາກສິບເລີຍ. ໄປພີ່ນ້ອງເອີຍ. ໂອ້ໂຕ ບ້ານເມືອງເພິ່ນເນາະພີ່ນ້ອງເນາະ. ເປັນຄັ້ງແລກເລີຍທີ່ວ່າບ່າວນິວເຄີຍໄດ້ມານອນຢູ່ອີ່ຫຍັງ ປາກຊັນໄດ໋ພີ່ນ້ອງເອີຍເນາະ. ແຂວງຫຍັງເກາະ ແຂວງຫຍັງວະພີ່ນ້ອງເອີຍ ລືມແຫຼະ. ເປັນຄັ້ງແລກເລີຍເນາະພີ່ນ້ອງເນາະ. ບ້ານເມືອງເພິ່ນກະ ຖະໜົນຫົນທາງກະງາມໆເດ້ພີ່ນ້ອງເອີຍເນາະ. ເອົາ ພີ່ນ້ອງເອີຍ ກາບທັກທາຍສະບາຍດີເດີພີ່ນ້ອງ ທັກທາຍສະບາຍດີຍາມເຊົ້າໆ ພີ່ນ້ອງເອີຍເນາະ. ມາພົບມາພໍ້ກັບບ່າວນິວພີ່ນ້ອງເອີຍເນາະ ຢູ່ໃນບ້ານພັກໄດ໋ພີ່ນ້ອງເອີຍເນາະ. ຫາແຕ່ອາບນ້ຳແລ້ວ ບ່າວນິວກໍຫາແຕ່ຕື່ນ 8 ໂມງພີ່ນ້ອງ 8 ໂມງເຊົ້າເນາະພີ່ນ້ອງເນາະ. ຈັ່ງໃດກໍຂໍກາບທັກທາຍສະບາຍດີເດີພີ່ນ້ອງເອີຍເນາະ. ທັກທາຍສະບາຍດີພີ່ນ້ອງເບິດທຸກຜູ້ທຸກຄົນຫັ້ນແຫຼະພີ່ນ້ອງເອີຍເນາະ. ເຮົາກໍມາແຈ້ງຂ່າວ FC ເດີພີ່ນ້ອງເດີເນາະ ຮອດແຂວງອັນໄຊສົມບູນແລ້ວເນາະພີ່ນ້ອງເນາະ. ແຕ່ຍັງບໍ່ຮອດຕົວເມືອງທີ່ວ່າເຮົາຊິເຂົ້າໄປນະພີ່ນ້ອງເອີຍເນາະ. ຍັງເຫຼືອໄລຍະທາງອີກປະມານ 200 ກວ່າກິໂລ ຈັ່ງຊິຮອດບ່ອນເພິ່ນເກີດເຫດເນາະພີ່ນ້ອງເນາະ. ເອົາ ນະຕອນນີ້ເຮົາກະລໍທາງກິນເຂົ້າກິນນ້ຳແລ້ວ ກະຊິອອກເດີນທາງແລ້ວພີ່ນ້ອງເອີຍເນາະ. ຈວດຈາດແດ່ເນາະພີ່ນ້ອງເນາະ ເພາະວ່າຢ້ານບໍ່ທັນຫັ້ນນະ. ໄປພີ່ນ້ອງ ຈັ່ງໃດກໍເຂົ້າໄປຕິດພີ່ນ້ອງເດີເນາະ. ບ່າວນິວກໍນອນບ້ານພັກຢູ່ນີ້ແຫຼະພີ່ນ້ອງເອີຍເນາະ ຢູ່ແຂວງໄຊສົມບູນພີ່ນ້ອງເອີຍເນາະ. ຈັກເມືອງພີ່ສັງ ເມືອງປາກຊັນບໍເນາະພີ່ນ້ອງເນາະ. ປະມານນີ້ພີ່ນ້ອງເອີຍເນາະ. ຄັນເວົ້າຖືກຜິດຫຍັງກໍຂໍໂທດຂໍອະໄພນຳຫຼາຍໆເດີພີ່ນ້ອງເດີເນາະ. ບ່າວນິວກໍບໍ່ຄ່ອຍມີຄວາມຮູ້ດ້ານນີ້ປານໃດ ພໍເລັກໆນ້ອຍໆ ພີ່ນ້ອງເອີຍ. ເອົາ ມາຮອດມື້ຄືນນີ້ກໍເປັນເວລາ 2 ໂມງກາງຄືນເດີພີ່ນ້ອງເດີເນາະ ເພື່ອທີມງານເຮົາຊິຮອດພີ່ນ້ອງເອີຍ. ບ່າວນິວຂັບລົດຮອດອີ່ຫຍັງ ແຕ່ເຊໂນຈົນຮອດປາກກະດິງເນາະພີ່ນ້ອງເນາະ. ກໍເລີຍວ່າບໍ່ໄຫວແລ້ວວະ ປ່ຽນໃຫ້ລູກພີ່ຂັບແຕ່ປາກກະດິງມາຮອດພີ້ກະເປັນໄລຍະທາງຢູ່ປະມານ 100 ກວ່າໂລນີ້ແຫຼະພີ່ນ້ອງເອີຍເນາະ. ປ່ຽນກັນຂັບຜູ້ລະ 100 ກວ່າໂລພີ່ນ້ອງເອີຍ. ນອນມື້ຄືນນີ້ກໍເປີດແອກະຈົນເປັນຫວັດພີ່ນ້ອງເອີຍ. ໄປພີ່ນ້ອງເອີຍ ໃສບ່າວຍາວຕື່ນເລີຍ. ອັນນີ້ຫ້ອງລູກພີ່ເນາະເອີຍ ອັນນີ້ຫ້ອງບ່າວນິວ. ດຽວຍ່າງສະແລັບມາຫາບ່າວຍາວກ່ອນ. ພີ່ນ້ອງເອີຍ ສະແລັບມາຫາບ່າວຍາວກ່ອນ. ໂອ້ ຄົນຫຼໍ່ ສະບາຍດີເດີ. ນອນຜູ້ດຽວຕິມື້ຄືນນີ້? ດຽວ ເອົາ ມື້ນີ້ນອນສະບາຍພີ່ນ້ອງເອີຍ ແຕ່ວ່າມື້ແລງນີ້ພັງເບິ່ງ. ບາງເທື່ອກໍຊິໄດ້ນອນປ່າເນາະ ບ່າວຍາວເນາະ. ໂດຍ ເບິ່ງກ່ອນ ເບິ່ງຕາມສະຖານະການມັນ ກໍຖາມຄົນໃນພື້ນທີ່ກ່ອນເນາະ. ໂດຍ ວ່າມັນເປັນຈັ່ງໃດ ເປັນຕານອນບໍ່ເນາະ. ບໍ່ເປັນຕານອນກໍບໍ່ນອນເນາະ. ໂດຍ ເພາະວ່າ ບາງເທື່ອເຮົາເຂົ້າໄປເຮົາອອກບໍ່ໄດ້ ກໍຈຳເປັນໄດ້ນອນ ບາດນີ້ບາງເທື່ອຫັ້ນນະພີ່ນ້ອງ. ເຮົາທ່ຽວໄດ້ກໍມີ. ໂດຍ ເອົາ ຕາມສະບາຍ. ໂອເຄ ໂອເຄ ໄປຖ່າຍບັນຍາກາດໃຫ້ພີ່ນ້ອງເບິ່ງບ່າວຍາວເອີຍ. ໂດຍ 94 95 96 ພີ່ນ້ອງເອີຍ. ໄປ ມີຫົກຫ້ອງຢູ່ຂ້າງໃນນີ້. ອັນນີ້ຫ້ອງບ່າວນິວເດີພີ່ນ້ອງເດີເນາະ. ຫ້ອງບ່າວນິວພີ່ນ້ອງເອີຍ. ມີແວ່ນມີຫຍັງພ້ອມພີ່ນ້ອງເອີຍ. ດຽວບ່າວນິວຕັ້ງກ້ອງກ່ອນພີ່ນ້ອງເອີຍ. ພີ່ນ້ອງເອີຍ ກໍຢາກມືດຢາກມົວແດ່ເດີພີ່ນ້ອງເອີຍເນາະ. ພາບບໍ່ຊັດບໍ່ແຈ້ງກໍຂໍໂທດນຳພີ່ນ້ອງເອີຍເນາະ. ເພາະວ່າຫ້ອງເພິ່ນກະມີດອກໄຟດອກດຽວພີ່ນ້ອງເອີຍເນາະ. ມີດອກໄຟດອກດຽວ. ທີ່ໄປຮອດເບີ 27 ໜາວແຮງນະ ເບິ່ງໝໍນີ້. ມີດອກໄຟດອກດຽວເນາະ ບໍ່ຄ່ອຍແຈ້ງປານໃດພີ່ນ້ອງເອີຍ. ເອົາ ພີ່ນ້ອງ ທາງບ່າວນິວກໍຊິມາກິນເຂົ້າກິນນ້ຳກ່ອນອອກເດີນທາງເດີພີ່ນ້ອງເດີເນາະ. ເຂົ້າແຕ່ຄືນນີ້ພຸ້ນແຫຼະ ຈັກວ່າບູດແລ້ວໄປຈັກພີ່ນ້ອງເອີຍ. ພໍ່ໂທມາພີ່ນ້ອງເອີຍ. ໄປພີ່ນ້ອງເອີຍ ພໍ່ໂທມາພີ່ນ້ອງເອີຍ ເລື່ອງເຮືອນນ້ອງນ້ອຍເຮົາຫັ້ນແຫຼະພີ່ນ້ອງເອີຍເນາະ. ພໍ່ບ່າວນິວໂທມາກີ້ນີ້ ເວົ້າເລີຍກະພີ່ນ້ອງເອີຍເນາະ ມີເຂົ້າແຕ່ບໍ່ມີບ່ວງ. ນີ້ພີ່ນ້ອງເອີຍ ມີເຂົ້າແຕ່ບໍ່ມີບ່ວງ ຍັງບໍ່ບູດເສີຍ. ອັນນີ້ໄຂ່ ໄປບ່ວງໃສ່ລະບາດ ອຸກໃຈເດ້ບາດນີ້ ອຸກເຈີເດ້. ເຮັດຈັ່ງໃດລະ? ດຽວບັດນີ້ໄປຫາບ່ວງຫາຊາມກ່ອນພີ່ນ້ອງເອີຍ ວ່າກັນ. ມາພີ່ນ້ອງເອີຍ ໄດ້ແລ້ວ ໄປຕູດເອົາກັບບ່າວຍາວ. ມາເດີພີ່ນ້ອງ ກິນເຂົ້າກິນນ້ຳນຳກັນພີ່ນ້ອງເອີຍ ກິນເຂົ້າເຊົ້ານຳກັນເດີພີ່ນ້ອງເດີເນາະ. ມາ ມາພີ່ນ້ອງເອີຍ ຈັກເມນູພີສັງເດີພີ່ນ້ອງເດີ. ອົກ ເອິກໄກ່ພີ່ນ້ອງເອີຍ ອົກໄກ່ຄູ່ກັບເຂົ້າຜັດພີ່ນ້ອງເອີຍ. ໂອ້ໂກຍ ພີ່ນ້ອງ ພໍດີຄັກເລີຍພີ່ນ້ອງເອີຍເນາະ. ເສຍດາຍໄດ້ກິນໃຫ້ພີ່ນ້ອງເບິ່ງ ບໍ່ແຊບບໍ່ນົວປານໃດແຫຼະ ກິນຄຳນ້ອຍໆ ພີ່ນ້ອງເອີຍ ຄຳນ້ອຍໆ. ຕຳບັກສິບເລີຍ. ໄຂ່ຕົ້ມ. ໄຂ່ຢາງມະຕູມ. ໃສ່ ມາພີ່ນ້ອງມາ. ຢາງມະຕູມ. ແຊບຢູ່ໄດ໋ພີ່ນ້ອງເອີຍເນາະ ອາຫານແບບເຊເວັ່ນ ເຊເວັ່ນນີ້ກໍໄດ້ເນາະ ບໍ່ໜ້າກຽດປານໃດຫັ້ນນະ ແຊບ. ແນວມັນຮ້ອນນີ້ກໍແຊບເລີຍແຫຼະພີ່ນ້ອງເອີຍເນາະ ໝາກຕຽງ. ພີ່ນ້ອງເອີຍ ຕໍ່ ກີ້ນີ້ລູກພີ່ໂທມາ. ແຊບ ແຊບ. ເບິ່ງຂ່າວໝົດຄືນພີ່ນ້ອງເອີຍ ມື້ຄືນນີ້ກໍໄດ້. ໃຫ້ພວກທີມງານລູກນັ້ນແຫຼະ ແຈກໃຜກໍແຈກໄປເລີຍ. ທາງແມ່ເພິ່ນພີ່ນ້ອງເອີຍເນາະ ໄດ້ຝາກເສື້ອມາໃຫ້. ຝາກເສື້ອ ນີ້ໆ ເສື້ອແບຣນຂອງແມ່ເພິ່ນນັ້ນແຫຼະພີ່ນ້ອງເອີຍເນາະ ຝາກໄວ້ທາງທີມງານເຮົາໄດ້ນຸ່ງໄດ້ໃສ່ນຳກັນເນາະ. ທາງບັດນີ້ກໍຂໍຂອບອົກຂອບໃຈເດີເນາະ ທາງຜູ້ຫຼັກຜູ້ໃຫຍ່ໃຈບຸນ ທີ່ວ່າຝາກເຄື່ອງ ຝາກເສື້ອຜ້າໜ້າແພມາໃຫ້ທາງທີມງານລູກໆໄດ້ໃສ່ເນາະ. ຂໍໃຫ້ພໍ່ແມ່ຢູ່ດີມີແຮງເດີເນາະ ຄວາມເຈັບບໍ່ໃຫ້ໄດ້ ຄວາມໄຂ້ບໍ່ໃຫ້ມີ ປາດຖະໜາສິ່ງໃດຂໍໃຫ້ໄດ້ສິ່ງນັ້ນ ສົມຄວາມມຸ່ງໝັ້ນປາດຖະໜາເດີເນາະ ສາທຸ. ຄໍກະແຫ້ງແດ່ລະໄດ໋ພີ່ນ້ອງເອີຍ. ມາ ບີບນີ້ໃສ່ຕົວເອງບາດນີ້. ໃຫ້ໄດ້ໂມເມັນ. ພີ່ນ້ອງເອີຍ ມັນນີ້ຂໍກິນເຂົ້າກິນນ້ຳກ່ອນເດີ ຈັກແປັບໜຶ່ງພີ່ນ້ອງເອີຍ ຈັ່ງວ່າກັນເນາະ. ໂດຍໆ.